መርሐባ ብኩም ሓይሳም ሙታብላትና፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ንቀድም እግልኩም ቱ፣ ከክማ ልሙድ ሰልፍ ክሉ አርእስ አክባር። ሐብሬ ምን ውዛረት ዓፍየት። ስካን ምዴርየት ናቅፋ ሽቅል ዐማር ሰርግሎ ህለው። እት አቅሊም ዐንሰበ ሰዳየት እግል ውላድ ሹሀዳ ገብአት። ኢራን እግል አሜሪካ ተሐዝራ። ሩስያ ሰዳየት ማልየት እግል ቤላሩስ እግል ቲዴ ቱ። ትርክ ቀራር ሐዝር እትሓድ አውሮጳ ትነክር ህሌት። ምን አርእስ አክባር፣ ተፋሲል አክባር። ዲብ መርከዝ ክልኩል ሰንዓፈ ወዕበል አቅሊም ግብለት ዮም 15 ሴፕተምበር እበ ገብአ ናይ ላቦራቶሪ ፍሑሳት፣ ሰለስ መዋጥኒን እብ ኮሮና ቫይረስ ክምሰል ጸበጠው እኩድ ህላ። እሎም መዋጥኒን ክልኤ ዲብ መርከዝ ክልኩል ዑበል፣ ሐቴ ህዬ ዲብ መርከዝ ክልኩል ሰንዓፈ ክልኩላም ለጸንሐው ቶም። ሰልሲቶም ህዬ፣ እት ለሐልፈ ቅሩብ ሳምኖታት እብ ገበይ ጥልቀት ምን አቶብያ ለአቅበለው ክምሰልቶም እሙር ህላ። እምበል እሊመ፣ ለቫይረስ እንደ ጸንሐ ዲበ፣ እት አቅሊም ምግብ ለህሌት እስብዳልየት እንደ ሰክበት መራዐየት ሕክምና ገብእ እግላ ለጸንሐ መዋጥነት እንደ ሐየት እስክ ቤታ ትሳልሐት ከህሌት። እብ አሳስ እሊ፣ ዲብ ኤሪትርያ እብ ዓመት እብ ኮሮና ቫይረስ ለሐመው መዋጥኒን እስክ እላ ዮም ዕልቦም 374 ባጽሕ ህላ። 305 ምን እሎም እባ ለገብአት እግሎም መራዐየት ሕክምና እንደ ሐየው ምን እስብዳልያት ዲብ ልሳልሖ፣ 59 ህዬ ዲብ እስብዳልያት እክሩራም ህለው። ውዛረት ዓፍየት፣ 15 ሴፕተምበር 2020። እት ምዴርየት ናቅፋ፣ ስካን እዳረት ደዋይሕ ማሬት፣ አቦሎ፣ ባቅላ፣ እንድላል ወላባ፣ እብ ሰበብ ከራብ ክዳማት መዋሰላት ምሽክለት ጋብእ ለጸንሐ፣ ምን መዲነት ናቅፋ እስክ ለደገጊት ለለአተ ጽርግያ ጨበል ለአሰኑ ህለው። ታምም ጽበጡ ምን መንሱር ዑስማን ልተላሌ። እብ ሰበብ ከራብ ለአግቦይ ለደገጊት ለልትራከብ እቡ አግቦይ እት ሒን ከረም በጥር ክም ዐላ ለሐበራ ምዲር ምዴርየት ናቅፋ አሰይድ ያዕቆብ እድሪስ፣ ምን ክፍለት ናይ ወርሕ ጁን እባ ለሰርገላ ወቀይ እስክ እለ እብ ዓመት 170 ኪሎ ሜትር ክም ሰነ ሸርሐ። ለእግደ አግቡይ መዋሰላት ላቱ ናይ ጨበል ጽርግያታት እብ ፍንቱይ ዲብ ከደማት ሐማይም ወዐመሲ ዶር ወቅል ክምሰልቡ ለሸርሐ አሰይድ ያዕቆብ፣ እግል ረዪም ሰኖታት እንደ ከርባ ከደማቱ ብጡል ለጸንሐ 75 ኪሎ ሜትር ጽርግያ አዶብሐ ናቅፋማ ክም ሰነ አብርሃ። ምዲር ምዴርየት ናቅፋ አሰይድ ያዕቆብ እድሪስ እት ደንጎባ እብ መትበጋስ ሽቅል መዓያ ለትሸቀ ረሀያታት ማይ ካፊ ሰበት ጸብጣ፣ ዲብለ ድዋራት ለዐላ ምሽክለት ማይ አዳም ወንዋይ ሐል ክም ረክበ ሐቆለ ሸርሐ፣ ሸዐብ እግለ ነስአያ ምስዳር ሐመዳ። እምበል እሊ፣ እት እዳረት ደዋይሕ አግራዕ ከደማት ብጡል ለጸንሐ እግል 350 ሄክታር ለለአሰተ ዐግም እንደ ሰና፣ ከደማቱ ለአነብት እት ህላ፣ 72 መሽከፍ ውሒዝመ ክም ሰና፣ ዲብ እዳረት ደዋይሕ እንድላል፣ ናቅፋ፣ ማሬት፣ ሞዖ ወላባ ህዬ፣ 16,600 ሄክታር አቅረት ክም ሰና፣ ወኪል ኤረና ሐበራ። እት አቅሊም ዐንሰበ ናይ 12 ፈስል ድራሰቶም እግል ለአተላሉ ወእት 34ይት ደውረት ክድመት ወጠን ዋጅቦም እግል ለአትምሞ ሳዋ ለትደረው 38 ውላድ ሹሀዳ ሰዳየት ግሩሽ ገብአት እግሎም። ለዲብላ ትፈናተያ መአሰሳት ሕኩመት ለሸቁ ሸቀላ ለአትፋገረወ ዝያድ 82,000 ናቅፋ እት ዮም 14 ሴፕተምበር ዲብ መዲነት ከረን እተ ለገብአ በርናምጅ ምን ሰማን ምዴርያት ለትፋገረው ውላድ ሹሀዳ ተህየበት። ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ አሰይድ ረዘነ አዶናይ እተ ለአስመዐያ ከሊመት፣ እለ ሰዳየት ግሩሽ አተላላይ ናይለ ቀደም እለ ትትነሰእ ለጸንሐት ናይ ሰዳየት መባደረት ክምሰልታ እንደ ሸርሐ፣ እግለ ናይ ኩልየት ድራሰቶም እግል ለአተላሉ ልዳለው ለህለው ደራሳመ ሕድ ለሸብህ ምስዳራት እግል ልትነሰእ ክምሰልቱ ሸርሐ። ቀደም ሰለስ ወሬሕ እት አቅሊም ዐንሰበ ለሸቁ ሸባባት ሕኩመት፣ ሰብ አርዛቅ ወሸዐብ ለአትፋገረወ 390,000 ናቅፋ እግል ዓይለት ሹሀዳ ወውላድ ሹሀዳ ክምሰል ተህየበት ልትፈቀድ። እት አቅሊም ግብለት ምዴርየት ዐዲ ኳላ ወአቅሊም ምግብ ምዴርየት ጎዳይፍ እግል ሕጉዛም ዓይለት ሰዳየት ግሩሽ ገብአት። እብ አሳስ እሊ፣ ሰብ አርዛቅ ውላድ ዳምባ እንዳስላሴ፣ እዳረት ደዋይሕ ዐደንፊ ምዴርየት ዐዲ ኳላ፣ እግል ሕጉዛም የታይም ወአባይር 77,582 ናቅፋ ሰዳየት ወደው። እምበል እሊማ፣ ሰብ አርዛቅ ውላድ ደገጊት ሰብዖ ወዐድ ብርኩት እግል ሕጉዛም ጀሀት 125,090 ናቅፋ ሰዳየት ክምሰል ወደው ወኪል ኤሪና ሐበረ። ክምሰልሁመ እት ካናዳ ወአምሪካ ለነብሮ ውላድ ባርጅማ ምዴርየት ጎዳይፍ እግል 77 ሕጉዛም ዓይላት ለለአከዉ ዝያድ 137,000 ናቅፋ እግል ስካን እዳረት ደዋይሕ ኤክስፖ ትካፈለት። እት እቅሊም ምግብ ድዋራት ድርፎ ወምዴርየት አክርያ እት ዮም 11 ሴፕተምበር ለዘልመት ዝላም ድቅብት ዲብ ሙምተለካት ወአዝረአት መደረት አጅሬት። ለሓይዝ ብዙሕ ለአትሌት ድቅብት ዝላም 7 ሄክታር ጀራዲን ወ4 ሄክታር አካል ዲብ ደምር፣ ስዕ ዐወሊ ወክልኤ ሞተር ክምሰል ደፈነ ምን እዳረት ምዴርየት ለትረከበት ሐብሬ አትአመረት። እምበል እሊ፣ ከኒሰት እት ፈርስ እት ርዝቅ ዕጨይመ መደረት ጃሪ ህላ። ለዝላም ወወሓይዝ እት አርወሐት አዳም ወንዋይ ለአጅረዩ መደረት ይህላኒ። አክባር ቀበት ዐድ ዲብል እንደ አትማምና፣ አዜ ዲብ አክባር ካርጅ እግል ነዐዴክም ቱ። አሜሪካ እት ረአስ ደውለታ እስትራቴጅያይ ዲብ ትብል ለሻርሐቱ ከለጥ ምን ውድየት እግል ትትደገግ፣ ሕኩመት ኢራን ዮም 15 ሴፕተምበር እተ ለአፍገረቱ ሸርሕ ሐዘረት። ሕኩመት ኢራን እግል ለሐዝር እሊ ለአፍገረት ኢራን፣ ቀትል ውቁል ቃእድ ሰውረት ኢራን ለዐለ ቃስም ሱሌማኒ እግል ትትፈዴ ህጁም ወዴት ምን ገብእ፣ አሜሪካ እብ ዕጹፍ እግል ትብለስ ክምሰልቱ፣ ርኢስ አሜሪካ ዶናልድ ትራምፕ ማሌ 14 ሴፕተምበር ሐቆለ ሐዘራቱ። ርኢስ ዶናልድ ትራምፕ እግል እለ ሐዝር እሊ ለአቅረበ፣ ኢራን ሰፊር አሜሪካ እት ግብለት አፍሪቅያ እግል ትቅተል በርናምጅ ክምሰልበ ወሳእል እዕላም አሜሪካ ሐቆለ ነሽረያቱ። በዐል ንሳል ሕኩመት ኢራን እተ ለሀበዩ ሸርሕ፣ አሜሪካ መቅደረት ኢራን ትቀብብ ክም ህሌት ሐቆለ ሐበረ፣ እት ረአስ ደውለቱ ካልኣይ ከለጥ ወሐቆመ ወዴት ምስዳር ትርድት እግል ትትነሰእ ዲበ ክምሰልተ ሐዘረ። እሊ ተጠውራት ሐዲስ እግለ እት ፍንጌ ክልኢተን ለድወል ክሉቅ ለሀለ መትሐዋራር ዲበ ለኢለትሐዜ ደጊሽ እግል ኢልምራሕ ለልአፈርህ ክምሰልቱ መሐልሊን ሓድረት ሓለት ምግባይ ምፍጋር ጸሓይ ልትሃገው። ዲብ ዒራቅ እተ ህላ መዓስከራት አሜሪካ ወመራክዝ ዲፕሎማሲ እብ መደጋጋም ህጁም ሳሩክ ገብእ ክምሰል ጸንሐ ለለሐብሮ ተቃሪር፣ ሕኩመት አሜሪካ እብ ኢራን እባ ለልሰደው ሙሰልሒን ሚሊሽያታት ገብእ ክም ሀላቱ ሸክዋታ ለትቀድም። አምሪከ ምነ ሰነት 2015 ለትባጽሐም በርናምጃት ኒውክሌስ ኢራን ለከስስ እትፋቅ ደውለ ሐቆለ ፈግረት ምኑ፣ ኢመፋሀመት ዲፕሎማስየት ወዐስክርየት ክልኢተን ለድወል ኪሉም ክምሰል ሀላቱ ለልትሐበር። ሩስያ እግል ቤላሩስ ሰዳየት ማልየት እግል ቲዴ እግላ ክምሰልቱ ርኢስ ቭላድሚር ፑቲን ሸርሐ። ርኢስ ፑቲን እለ ሐበረ፣ ማሌ 14 ሴፕተምበር ምስል ርኢስ ቤላሩስ አሌክሳንደር ሉካሼንኮ ዲብ መዲነት ሶቺ ሩስያ እትለ ወደያ ህድግ ቱ። ሩስያ እግል ቤላሩስ ለተህይባ ሰልፍየት እግል ትወስኩ፣ ምስለ ደውለት ለበ ዕላቀት ተጃረት ህዬ እግል ተአተርዱ ክምሰልተ ርኢስ ፑቲን ዲብለ ህድግ ሐበረ። ርኢስ ቭላድሚር ፑቲን፣ ደውለቱ እግለ እት ቤላሩስ ሐቆለ ገብአ ሕርያን ክልቅት ለህሌት መቃወመት ሙጅተማዕ እግል ልህደእ፣ አንፋር ፖሊስ እግል ትልአክ ክምሰል ቀድር፣ እትለ ሐልፋ ወክድ ቅሩብ ክምሰል ሸርሐ ልትዘከር። አግዳ ሽርከት ቤላሩስ ላተ ሩስያ፣ ድወል ምውዳቅ ጸሓይ ዲብ ቀድየት ቤላሩስ እዲሄን እግል ለሓብራ ጀረበ ክምሰል ህሌ ሐቆለ ሸኬት፣ ለእኬት ገበይ እግል ኢትጽበጥ ዲብ ተሐዝር ጻንሐት ህሌት። ዲብ ቤላሩስ እት ዮም 9 ኦገስት ሐቆለ ገብአ ሕርያን ረአሰት፣ ርኢስ ኤሌክሳንደር ሉካሼንኮ እብ ሶት ውቁል ክምሰል ተዐወታ ለተሐበረ ሕርያን፣ ትሩድ ናይ መጅተማዕ መቃወመት ክምሰል አትላ ተቃሪር ሸርሖም። ናይ አክር ከበር ትርክ ወእትሓድ አውሮጳ። እትሓድ አውሮጳ እት ረአስ ቱርክያ እፍጉሩ ለህለ በርናምጅ ሐዝር ክምሰል ኢወጅብ ውዛረት ካርጅየት ናይለ ደውለት ሸርሐት። ቱርክያ እብ ቀድየት ተዕዲን ጠቢዐታይ ጋዝ ምስል ዮናን ክልቀት ለህሌት ኢመፋህማት እብ ህድግ ሐል እግል ልርከብ ዱሊት ክምሰልታ ለሐበረት ለውዛረት፣ እሊ እት ረአሳ እግል ልግባእ ለቀድር ሐዝር እግለ ሓለት ዝያድ ለከይለምክ ክምሰልቱ እት ዮም 14 ሴፕተምበር ሸርሐ። እትሓድ አውሮጳ ለቀድየት እብ ህድግ ሐቆ ሐል ኢገብአላ፣ እት ረአስ ቱርክ ሐዝር እግል ሊዴ ክምሰልቱመ ክምሰል ሐበራ ለልትአመር ክምሰልቱ፣ ወእብ ሰበብ እሊ እት ለመጽእ 24 ሴፕተምበር ቀራር እግል ለሓልፍ በርናምጅ ሀላ። ቱርክያ እግለ ኢመፋህማት እብ ህድግ ሐል እግል ልትረከብ ዱሊት ክምሰልታ ምንመ ትሸሬሕ፣ እት ምፍጋር ጸሓይ ናይ በሐር ምግባይት ትወድዩ ለህሌት ተዕዲን ጠቢዐታይ ጋዝ ላኪን ክምሰል ኢተበጥሩ ተሐብር ህሌት። እብለ ህዬ ለቀድየት እብ ቀላል ለተምም ክምሰል ኢትመስል ምስለ ድዋራት ለቀርቦ ጀህት ለትሃገው። አንፋር ሕልፍ ኔቶ ላተን ቱርክ ወየናን ዲብለ ድዋራት ሐረካት ዐስከርየት ለአተርዳ ክምሰል ህለየ ልትሀደግ ሀለ። እብ ሰበብለ ቀድየት መስኩበት ምፍጋር ጸሓይ ናይ በሐር ምግባይት ዲብ ተሀጎጌ መጽእ ክምሰል ህሌት ናይ ቅሩብ ሙተቅብለት ሸርሖ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም ዱሉይ ለዐለ አክባር ዲብ እሊ እትሙማም ህሌና ወደሐን መይዎ።